ນ້ຳເນາະ ແລ້ວບໍ່ສິງເດີ ກະເປັນເງິນຜູ້ໃຫຍ່ຢູ່ທາງຕ່າງປະເທດ ຫຼືວ່າ USA ພີ່ນ້ອງເອີຍເນາະ ທາງແມ່ເພິ່ນບໍ່ໄດ້ປະສົງອອກນາມເນາະ ເພິ່ນຝາກມາໃຫ້ເຈາະນ້ຳບາດານໃຫ້ທາງບ່າວສິງ ພີ່ນ້ອງເອີຍເນາະ ຫຼັງຈາກທີ່ວ່າເຈາະແລ້ວ ແລ້ວກະທາງເຮົາຊິເທພື້ນໃຫ້ເພິ່ນ ແລ້ວກະຊິເຮັດຫຼັງຄາໃຫ້ພ້ອມເນາະ ກະແມ່ທ່ານດຽວກັນນີ້ແຫຼະ ທີ່ວ່າເພິ່ນຝາກມາໃຫ້ເຈາະນ້ຳບາດານໃຫ້ ແລ້ວກະກັບອັນເຮັດຫຼັງຄາໃຫ້ນີ້ແຫຼະ ພີ່ນ້ອງເອີຍເນາະ ຈຳນວນເຈາະນ້ຳບາດານກະລາຄາກະ 6,000 ບາດ ພີ່ນ້ອງເອີຍເນາະ 6,000 ບາດ ເປັນຈຳນວນເງິນກີບກະ 3,960,000 ພີ່ນ້ອງເອີຍເນາະ ນີ້ຕີເປັນເງິນກີບເນາະ ຖືວ່າບໍ່ຮອດ 4 ລ້ານ ພີ່ນ້ອງເອີຍ ຍັງຂາດອີກ 40,000 ເນາະ 3 ລ້ານປາຍ ກະຂອບບຸນຂອບຄຸນ ຂອບມົກຂອບໃຈທາງແມ່ເພິ່ນຫຼາຍໆເດີເນາະ ທີ່ວ່າໃຫ້ຄວາມສະດວກສະບາຍມາໃຫ້ກັບທາງບ່າວສິງເນາະ ນ້ຳໄຫຼໄຟສະຫວ່າງໄດ້ບ່າວສິງເອີຍ ບາດນີ້ເນາະ ເຈົ້າ ພີ່ນ້ອງເອີຍເນາະ ໄປເອົາອັນນີ້ເຈົ້າເອົາໄປໃຫ້ມອບໃຫ້ຊ່າງເພິ່ນເດີ ໄປມອບໃຫ້ຊ່າງເພິ່ນເດີ ພີ່ນ້ອງເອີຍເນາະ ໄປເອົາໄປມອບໃຫ້ຊ່າງເພິ່ນດູ ເອົາ ໂອ້ຍ ຖ້າຕໍ່ຊ່າງເພິ່ນໄປມອບໃຫ້ແລ້ວ ໂດຍ ທາງ ທີມງານເພິ່ນ ແລ້ວກໍບ່າວນີ້ແຫຼະ ເປັນຜູ້ມອບນຳກັນເນາະ ໂດຍ ຈຳນວນເງິນ 6,000 ບາດ ແມ່ນ 6,000 ແຕ່ວ່າເພິ່ນໄລ່ເປັນເງິນກີບໃຫ້ ເຮົາຍັງຊິຫາແນວມາງອຢູ່ ໃສ່ໄວ້ເນາະ ໂອ້ຍ ເປົ່າລົມເປົ່າ ບ້ານຕູ້ໂຈຍຄືອັນໃສ່ເດ້ ບໍ່ ອັນນີ້ ບໍ່ ອັນນີ້ມັນເປັນນ້ຳນັ້ນຢູ່ ແລ້ວມັນກໍຍັງຊິຂຸ່ນອີກຢູ່ ມັນຍັງຊິຂຸ່ນອີກບາດໜຶ່ງຢູ່ ເຈົ້າຕ້ອງອິ້ວເລີຍເດີ ເຈົ້າບໍ່ອິ້ວເຈົ້າປະມັນນອນນີ້ ມັນບໍ່ໄດ້ໃສ່ຈັກເທື່ອໄດ໋ນີ້ ແຕ່ວ່ານີ້ເຮົາຫາເຊືອກມາມັດແລ້ວກໍເກາະໄວ້ ບາງເທື່ອມັນວ່າ ມັນຍັງມີລົມເດ້ ມັນລົມດັນເດ້ນີ້ວ່າ ລົມ. ອ້າວ ທາງຊ່າງເພິ່ນກະເກັບເຄື່ອງອຸປະກອນແລ້ວ ບາດນີ້ພີ່ນ້ອງເອີຍເນາະ ມີແຕ່ປະກອບທໍ່ລົງເນາະ ຕິດ ທາງຊ່າງນັ້ນກະເພິ່ນພາກັນໃສ່ເປັນລົມຢູ່ພີ່ນ້ອງເອີຍ ມື້ນີ້ຄືມຸງຢ່າງດຽວນະ ມື້ນີ້ມຸງແລ້ວກະຄືໃສ່ບານປະຕູກະແລ້ວບາດນີ້ເນາະ ສຳເລັດພີ່ນ້ອງເອີຍ ເນາະ ເອົາ ພີ່ນ້ອງເອີຍເນາະ ສະບາຍດີເດີພີ່ນ້ອງເດີ ສະບາຍດີເບິດສູ່ຜູ້ສູ່ຄົນ ພົບພໍ້ກັບຊ່ອງບໍ່ແສນອີກແລ້ວເນາະ ໂທ້ ນີ້ດິນດານເນາະ ບໍ່ຢ້ານກໍໄດ້ພີ່ນ້ອງ ມັນ ດິນຕົວນີ້ນະ ມັນຈະແຂງນະ ເວລາເຮົາໃສ່ທໍ່ກັນເຈີລົງໄປ ມັນຊິບໍ່ຍຸບເນາະ ມັນບໍ່ຄືດິນຊາຍພີ່ນ້ອງເອີຍ ບາງໝ່ອງບາງພື້ນທີ່ນີ້ກໍ ໂອ້ຍເນາະ ມຸມ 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 ຖືວ່າຍາກເດ້ພີ່ນ້ອງເອີຍ ກິນກັນ ມຸມໜ້າກັບມຸມຫຼັງ ຫຍັງນະ ຖອຍກັນເນາະ ຫັກກ່ອນ ຫັກກ່ອນກໍໄດ້ ດຽວບໍ່ໃຊ່ ຫຍັບລົດບໍ່ ຫຍັບລົດບໍ່ ໄປອີກ ເຮົາໄປຕົງພຸ້ນກໍໄດ້ເນາະ ໄລ່ແມ່ ຖອຍໄປອີກ ໝຸນພວງມາໄລຮະ ໜັກເດ້ ຖ້າລົດດຸດມັນໜັກເດ້ ຄືພວງມາໄລຮ້ອຍກໍໄດ້ ຖ້າມັນຢຸດແລ້ວເຈົ້າຈັ່ງຕີງ ອັນນີ້ເຜົາເຍີະບໍ່ ເຜົາເຍີະບໍ່ ໂມທາວເວີບໍ່ ໄປເລີຍ ອອກປ່າພຸ້ນ ອອກເລີຍ ອອກເລີຍກໍວ່າ ຖອຍ ຍຶດ ເອົາເລີຍ ເລີຍ ເລີຍ ໄປ ໄປຂວາມທາງພຸ້ນ ເອົາເລີຍ ເອົາເລີຍ ໂອ້ໂຫ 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 ເນາະ ແຕ່ຕົກໃຈແທ້ ເນາະ ຄືວ່າແຕ່ພວງມາໄລມັນແຂງເນາະ ແຂງນະ ມັນໜັກເນາະ ເບິ່ງກ່ອນ ເຮົາຈະເອົາເງິນຈ່າຍຄ່ານັ້ນກ່ອນ ໂທ້ ພີ່ນ້ອງເອີຍ ບອກບໍ່ສິງມັນກ່ອນ ມວຍມາຈ່າຍໃຫ້ບໍ່ສິງໄດ້ພີ່ນ້ອງເອີຍ ຊິບອກລາວກ່ອນວ່າຈຳນວນເງິນຕົວນີ້ຊິເອົາໄປຈ່າຍຄ່ານ້ຳເນາະ ແລ້ວບໍ່ສິງເດີ ກະເປັນເງິນຜູ້ໃຫຍ່ຢູ່ທາງຕ່າງປະເທດ ຫຼືວ່າ USA ພີ່ນ້ອງເອີຍເນາະ ທາງແມ່ເພິ່ນບໍ່ໄດ້ປະສົງອອກນາມເນາະ ເພິ່ນຝາກມາໃຫ້ເຈາະນ້ຳບາດານໃຫ້ທາງບ່າວສິງ ພີ່ນ້ອງເອີຍເນາະ ຫຼັງຈາກທີ່ວ່າເຈາະແລ້ວ ແລ້ວກະທາງເຮົາຊິເທພື້ນໃຫ້ເພິ່ນ ແລ້ວກະຊິເຮັດຫຼັງຄາໃຫ້ພ້ອມເນາະ ກະແມ່ທ່ານດຽວກັນນີ້ແຫຼະ ທີ່ວ່າເພິ່ນຝາກມາໃຫ້ເຈາະນ້ຳບາດານໃຫ້ ແລ້ວກະກັບອັນເຮັດຫຼັງຄາໃຫ້ນີ້ແຫຼະ ພີ່ນ້ອງເອີຍເນາະ ຈຳນວນເຈາະນ້ຳບາດານກະລາຄາກະ 6,000 ບາດ ພີ່ນ້ອງເອີຍເນາະ 6,000 ບາດ ເປັນຈຳນວນເງິນກີບກະ 3,960,000 ພີ່ນ້ອງເອີຍເນາະ. ນີ້ຕີເປັນເງິນກີບເນາະ ຖືວ່າບໍ່ຮອດ 4 ລ້ານ ພີ່ນ້ອງເອີຍ ຍັງຂາດອີກ 40,000 ເນາະ 3 ລ້ານປາຍ. ກະຂອບບຸນຂອບຄຸນ ຂອບອົກຂອບໃຈທາງແມ່ເພິ່ນຫຼາຍໆເດີເນາະ ທີ່ວ່າໃຫ້ຄວາມສະດວກສະບາຍມາໃຫ້ກັບທາງບ່າວສິງເນາະ. ນ້ຳໄຫຼໄຟສະຫວ່າງໄດ້ບ່າວສິງເອີຍ ບາດນີ້ເນາະ. ເຈົ້າ ພີ່ນ້ອງເອີຍເນາະ ໄປເອົາອັນນີ້ເຈົ້າເອົາໄປໃຫ້ມອບໃຫ້ຊ່າງເພິ່ນເດີ ໄປມອບໃຫ້ຊ່າງເພິ່ນເດີ ພີ່ນ້ອງເອີຍເນາະ ໄປເອົາໄປມອບໃຫ້ຊ່າງເພິ່ນດູ. ເອົາ ໂອ້ຍ ເຈົ້າຊ່າງເພິ່ນໄດ້ມອບໃຫ້ແລ້ວ ໂດຍ ທາງທີມງານເພິ່ນ ແລ້ວກໍບ່າວນີ້ແຫຼະ ເປັນຜູ້ມອບນຳກັນເນາະ ໂດຍ ຈຳນວນເງິນ 6,000 ບາດ ແມ່ນ 6,000 ແຕ່ວ່າເພິ່ນໄລ່ເປັນເງິນກີບໃຫ້ ແມ່ນ ເອົາເງິນ ຈ່າຍເປັນເງິນກີບ ພີ່ນ້ອງເອີຍເນາະ 3,960,000 ເນາະ ແມ່ນ ເພາະວ່າຕາມເຣດເງິນແຕ່ລະມື້ ແຕ່ລະມື້ຫັ້ນນະ ເຮົາໄລ່ຫັ້ນນະ ເນາະ ອັນນັ້ນແລ້ວກໍ ໂດຍ ຂອບອົກຂອບໃຈນຳທີມງານ ຂອບໃຈຫຼາຍເດີພໍ່ເດີ ບ່າວນີ້ ໂດຍ ໂຊກໃຫ້ໝານ ຢູ່ດີມີແຮງ ໄດ້ຕໍ່ຢູ່ບໍ່? ໄດ້ຕໍ່ອີກຢູ່ບໍ່? ໄດ້ວຽກຕໍ່ເລີຍຢູ່ບໍ່? ຍັງບໍ່ ຍັງບໍ່ລົງລອຍກັນຢູ່ ເນາະ ຍັງທຽບໄກ່ບໍ່ໄດ້ຢູ່ ທຽບບ່ອນຕີໄກ່ ເນາະ ບໍ່ທຳມະດາເດີພີ່ນ້ອງເອີຍ ມັນກໍຂີ້ດຽວນະນີ້ຮະ ສູງໂພດນະເຮີ້ຍ ເດ້ເພິ່ນ ດິນ ເພິ່ນດິນ ທັງທີ່ຄູນສູງແທ້ບໍ່? ໂອ້ຍ ຄູນ ສູງຍາກໄດ໋ ສູງຫຼາຍກະ ບໍ່ ເອົາດິນມາໃສ່ ຄູນດິນມື້ໜ້າມັນຈະລຸກ ຢາກນັ້ນຢູ່ ເພາະວ່າຍັງຊິເທພື້ນຢູ່ເດ້ ຍັງຊິເທຢູ່ເດ້ ແລ້ວເຮົາກໍຍັງງອຍເອົາເນາະ ເຮັດເຜື່ອໄວ້ແລ້ວ ແລ້ວເຮົາຈັ່ງ ເພາະວ່າມັນບໍ່ຄັກກໍຈັ່ງນັ້ນ ເຜື່ອເຮົາປູກັບພີ້ ຂຸດດິນເພື່ອຄູນຂຶ້ນອີກເນາະ ປັບມັນແຮງແລ້ວກໍປູ ໂຕນີ້ຖ້າເບິ່ງນ້ຳ ຖ້າເບິ່ງນ້ຳພີ່ນ້ອງເອີຍເນາະ ອຶບ ຊິເປັນແນວໃດ? ອຸ້ຍ ເຕັມໆ ເຕັມ ເຕັມເລີຍ ແຕ່ບໍ່ຕ້ອງຂຸດຫຼັກຂຸດຫຍັງພີ່ນ້ອງເອີຍ ເພິ່ນເອົາຝານີ້ມາປິດໃສ່ໂລດເນາະ. ຍັງຫຼາຍເຕີບ ບໍ່ຄົງ ບໍ່ ອັນນັ້ນບໍ່? ນີ້ ໂອ້ ບໍ່ລົ້ມ ຖິ້ມລົງກໍໄດ້ຕິ ຖິ້ມລົງກໍໄດ້ ລົງນະ ຫຼາຍຖິ້ມລົງ ຕໍ່ກັນຂຶ້ນ ແບບວ່າເຮົາຈອດກາວແລ້ວກໍລົງໄປເລີຍນີ້ເນາະ. ພີ່ນ້ອງເອີຍ ຖ້າເບິ່ງວ່າເພິ່ນປະກອບແລ້ວພີ່ນ້ອງເອີຍ ເບິ່ງ ເຊັກຕົວໝໍກ່ອນເນາະ. ຢາກກິນຕົ້ມກິນນີ້ເດີຊ່າງ ໝາກໝູ ໝາກໝູນ້ອງເຕ້ຍໄດ໋ນີ້ ວ່າຊື້ໝາກໝູ ຊື້ໝາກໝູນ້ອງເຕ້ຍມາວານນີ້ ແລ້ວກໍໃຫ້ບ່າວສິງເພິ່ນຖົງ ຊື້ມາແຕ່ພຸ້ນບໍ່? ຊື້ມາແຕ່ເຊໂນພຸ້ນໄດ໋ນີ້ ໂອ້ ກະດູຫາຜິດອັນນີ້ ບໍ່ ໝາກໝູ ໝາກໝູໄຮ່ ໝູໄຮ່ຄືກັນລາວກະ ແຕ່ວ່າຄັກເດ້ ໝາກໝູນີ້ນະ ຄືຊິຫວານນັ້ນຢູ່. ໂອ້ ຫຍ້າກໍຂຽວງາມອີ່ຫຼີເນາະ. ນີ້ ນີ້ ຫຼຸດຊ້ຳ ຫຼຸດ ຫຼຸດຈ້ອຍ ແນ່ ຫຼຸດເສີຍຕິ. ຕົກໃຈແນ່. ໂອ້ຍ ສີເຮືອນບໍ່ ສີຈັ່ງວ່າ ສີເນາະ ສີແບບແຈ້ງຄັກອີ່ຫຼີ. ຕອນນີ້ກຳລັງ ແບບເບິ່ງບໍ່ເບື່ອນະ ສີກະເນາະ. ແນມມາຍາມໃດກໍແບບບໍ່ເສົ້ານະ ຮຸ່ງຕະຫຼອດເລີຍ. ເອົາເສົາລົງຫຼຸມແລ້ວບາດ ເອົາເສົາລົງຫຼຸມ. ບໍ່ແມ່ນເນາະພີ່ນ້ອງ ເອົາເສົາລົງຫຼຸມ. ເອົາອີກ ເນາະ ແນ່ນອນອີກາວເພິ່ນກະເນາະ. ບໍ່ໄດ້ປະໃຫ້ມັນແຫ້ງກ່ອນບໍ່ນີ້? ບໍ່ ຖືກນ້ຳມັນກໍແຫ້ງແລ້ວແຫຼະ. ບໍ່ຫຼຸດ ເອົາກາຍເລີຍເດ້ ກາຍເລີຍ. ບໍ່ຫາ ຄັນວ່າມັນມີນ້ຳນະຫຼຸດໄດ໋ ຄັນມີນ້ຳ. ອັນນີ້ໄດ ອັນນີ້ມັນຍັງບໍ່ທັນໄດ້ມີນ້ຳເດ້. ທໍ່ 35 ໂຕຈັກທ່ອນນີ້? ທໍ່ 35 ບໍ່ນີ້ຮະ? 35,000 ບໍ່? ບໍ່ແລ້ວ 60,000 ຂະໜາດຂອງມັນ ບໍ່ແມ່ນວ່າລາຄາ 35,000 ເລີຍຕິ? ໂອ້ຍເນາະ 35 ພັນ. ລາຄາມັນໄດ້ຍີ່ຫໍ້ມັນ. ເອີ ຍີ່ຫໍ້ເນາະພີ່ນ້ອງ. ຂະໜາດຄວາມໃຫຍ່ ຂະໜາດມັນ ເຮົາກໍບໍ່ເຂົ້າໃຈດອກ ມັນເວົ້າເປັນນິ້ວຫຼືເປັນຫຍັງ ອັນ 35 ຫຼືວ່າເປັນເຊັນ. ພໍເປັນນິ້ວເນາະ 17 ນິ້ວ ເປັນເຊັນ ເປັນຫຍັງ ໃສ່ໄຟຫັ້ນແຫຼະ. ບໍ່ແມ່ນກະຕານຢາກດອກເພິ່ນຫັ້ນແຫຼະພີ່ນ້ອງ. ຈັບດີເດີ. ທໍ່ 35 ຂະໜາດຄວາມໃຫຍ່ 35 ເນາະ ຖ້າໄດ້ກະປິ່ນຫົວລົງມາໂລດເນາະ ບໍ່ຕ້ອງອັນນັ້ນ. ເອົ້າ ຕັດປິ່ນຫົວບໍ່ນີ້ ຄືວ່າປິ່ນຫົວລົງ ຕາມຕາ ປິ່ນຊັບລົງມາອີກບາດນີ້ກໍໄດ້. ບໍ່ ເອີ ເອົາຊ່ຳນີ້ແຫຼະ. ຕາໄປ ຕັດຕາໄປ. ໂອ້ ຕົວນີ້ເດ້ ອອກບໍ່ໄດ້ເດ້ ຄັນບໍ່ຕັດຕົວນີ້ມັນອອກ ມັນໃຫຍ່ເດ້ ບ່ອນ ເອີ ຂອງໍມັນເນາະ. ບ່ອນອັນນີ້ມັນ ເອົາບໍ່ຕັດຖິ້ມ ໃຊ້ເປັນປະໂຫຍດຢູ່. ອັນນັ້ນຟອຍ ເນາະ ໃສ່ຕົວນີ້ເນາະ. ນະ ສ່ຳວ່າຊິສູບວ່າສິ່ງເນາະ ບັດນີ້ ເຮັດໃຫ້ເລີຍບໍ່ ຫຼືວ່າໃຫ້ເຈົ້າຂອງບ້ານເຮັດ ເຮັດເລີຍ ແບບນີ້ເລີຍ. ເຮັດໃນນີ້ແລ້ວ ແລ້ວເລີຍ. ເຮັດຕົວນີ້ແມ່ນແລ້ວເລີຍບໍ່ ບໍ່ແອນ? ເອີ ບໍ່ໄດ້ ບໍ່ຍາກເນາະ. ບໍ່ ເຮົາເຮັດແບບຊີ້ຊິງ່າຍກວ່າຫາໄມ້ໃດ໋. ແມ່ນ ຫາໄມ້ມາຍາກເດ້ ເຮັດຕົວນີ້ຊິ ມັນຄາອັນນີ້ເນາະ. ໂອ້ ຊ່າງເປັນສະຫຼາດແທ້ເນາະ. ມັນກໍຄາຕົວນັ້ນເດ້ ຂອງງໍຕົວນັ້ນອີກບັດນີ້. ບໍ່ລົງແລ້ວ ມັນແຂງແລ້ວ. ຕ້ອງເຮັດໃຫ້ມັນຄັກ ເດ້ ແໜ້ນຕຶງໆ. ຄັກເອົາແລ້ວ ແລ້ວ ແຕ່ວ່າບໍ່ທັນຄາຢູ່ ຮຽບຮ້ອຍແລ້ວເນາະ. ເອີ ຄັກໆໆ ເກະກະອີກແລ້ວນີ້. ແມ່ນ ມີແຕ່ເຮົາຫາແນວງອຍຫັ້ນມາ ມາສູບບາດນີ້. ໂອ້ ພໍດີ ເອົາຕໍໄມ້ມາໃສ່ເນາະ. ເອີ ແຕ່ຊິມັນຈະງ່າຍ. ໂອ້ ນັ້ນນະ ເພື່ອຊິໄປຫາໄມ້ມາແລ້ວກໍເຮັດເສົາອີກ. ໂຄງການເຮົາຕ້ອງເຮັດແບບນີ້. ຕ້ອງການດ່ວນບໍ່? ຕ້ອງການດ່ວນເດ້. ບຸກຄົນລະໃຫ້ຊິວ. ອັນເດ້ ອັນນ່າ ມັກອວຍໄປ ເອີຍ ໃຫ້ກ້ອງໃຫ້ເບິ່ງ ນີ້ໆ. ເອີ ອວຍເບິ່ງໃດກໍໄດ້. ນີ້ ບໍ່ໄດ້ປິ່ນເອງເລີຍພີ່ນ້ອງ. ເອີ 10 ອົງສາ ແລ້ວກໍໄດ້. ມັກໄປທາງໃດກໍໄດ້ນະເນາະ. ຕ້ອງມາພີ້ແຫຼະເນາະ ມັນລົງພີ້ເນາະ. ຕ້ອງອວຍໄປທາງພຸ້ນກໍໄດ້. ເອົາສູບເບິ່ງນັ້ນ. ໂອ້ ທາງໃນນ້ຳອອກເດ້ ໃສ່ຈາກເດ້. ຈາກບໍ່? ເວົ້າດູຫຼາຍເດີ ຕິດເດືອງເດ້. ບໍ່ມີນ້ຳ ເອົານ້ຳມັນອອກນີ້. ເອົານ້ຳກໍຢ່າ ແຕ່ວ່າເວົ້າຫຼາຍກໍບໍ່ໄດ້ອີກເດ້. ຊ່າງວ່າແທ້ເນາະ. ແຕ່ວ່າໄປຖ່າຍເລື່ອງ ເວົ້າເລື່ອງຫ້ອງນ້ຳນີ້ ຕິດເດືອງໂລດແຫຼະ. ຖ້າເວົ້ານ້ຳກໍຕິດຄືກັນບໍ່? ມັນບໍ່ອອກນ້ຳນັ້ນ ມັນຈັກມາຕີຄວາມໝາຍໃຫ້ໄດ້ແລ້ວ. ນ້ຳບໍ່ອອກບໍ່? ຢູທູບ AI ເພິ່ນຕັ້ງ ເອີ AI ເພິ່ນຟັງບໍ່ຄັກເດ້. ເອີ ອັນນີ້ເຈົ້າຂອງເພິ່ນກໍຢືນເບິ່ງນະພີ່ນ້ອງເນາະ. ອັນນີ້ ເດ້ ລ້າງແລ້ວມືນະ. ກາວໆ ແລ້ວວ່າ ກາວ. ເບິ່ງ ໂອ້ ຄິວຂ້າງນອກ. ບໍ່ແມ່ນຫອມບໍ່? ບໍ່ແມ່ນຫອມບໍ່? ຄິວຄັກ ຄິວຄັກ ຄິວຄັກດົມ. ພີ່ນ້ອງເອີຍ ຄິວຄັກ ປະກອບແລ້ວພີ່ນ້ອງເອີຍເນາະ. ມັນຄົງເປັນແມ່ປັກເດ້ງເອົາຊິເດ້ 10 ຄັກແມ່ 10 ຄັກ ຊູເອົາແມ່. ອອກແລ້ວ ອອກແລ້ວພີ່ນ້ອງ. ເຮົາຫາໄມ້ມາງອຍສູບກ່ອນ ຖ້າກ່ອນກໍໄດ້ ໄມ້ ເດ້ ຫາມາຊອກກັນນີ້ເດ້ ຂອນໄມ້ ໂຕເຕະ ມີແຕ່ຂອນໄມ້ນີ້ແຫຼະ. ເພາະວ່າເຮົາຍັງຊິແປງຢູ່ເດ້ແຖວນີ້ກະ ຍັງບໍ່ທັນໄດ້ແລ້ວນີ້ດອກ ຍັງຊິແປງຢູ່. ເອີ ແປງແລ້ວກໍ ແລ້ວງ່າຍແລ້ວ. ພໍດີໃຫ້ບ່າວສິງຫາຫົດ ບໍ່ໄດ້ຢູ່ໄດ້ ຕ້ອງຫົດແລ້ວ. ເອີ ຄົນກໍປູກ ປູກຮອບເບິດ ປູກຕົ້ນໄມ້ແລ້ວກໍໂຍມຫົດແຕ່ລະມື້. ນີ້ແຫຼະ ຈັ່ງໃດລາວຈະໄດ້ເມຍເຈົ້າເວນໆ ດິ. ຊິໄດ້ແລ້ວນະ ບ່າວແຊນ ດຽວນີ້. ຊິໄປຂໍເມຍລາວບໍ່? ບໍ່ ຂ້ອຍຖາມວ່າ ໄດ້ເຮືອນກໍໄດ້ແລ້ວ ນ້ຳສ້າງກໍໄດ້ແລ້ວ ຈະໄດ້ຫຍັງບັດນີ້ ຢາກໄດ້ເມຍແລ້ວ. ເອີ ບາດນີ້. ເອີ ເຂົາບ່າວແຊນອີກຄືເກົ່າເນາະ. ບ່າວແຊນແລ້ວຈະໄດ້ເປັນເຖົ້າແກ່ເນາະ. ໂອ້ຍ ເນາະ. ເອີ ແນວມັນແຫຼະ. ເຮືອນກໍເຮັດໃຫ້ແຫຼະ ເວົ້າເອົາແລ້ວບັດນີ້ ຄ່າດອງສາວມາຫາເດ້. ເວົ້າຄ່າດອງເອົາແລ້ວບັດນີ້ເນາະ. ສາວມາຫາໃຄ. ໂອ້ ເຮືອນກໍໄດ້ ເປັນຫຼັງ ໄປຫາຜູ້ສາວແພງເດ້. ຢ່າຊຸໄປຫາຜູ້ສາວເດ້ ໃຫ້ຜູ້ສາວມາຫາ. ເຂົາຈັ່ງບໍ່ເສຍເງິນເນາະ ເຂົາຈັ່ງໄດ້ຄ່າດອງເດ້. ແມ່ນໆ ຍວກດູເຈົ້າຂອງນ້ຳ ຍວກໄດ້ເລີຍບໍ່? ໄດ້ບໍ່? ໃຫ້ເພິ່ນທົດລອງ ລອງດູ ບ່າວສິງ ທົດລອງດູ. ໄປຊິລ້າງມື ນີ້ ເອີ ຂຶ້ນມາເທິງພີ້ວ່າຊິ. ເອົາຕໍມາງອຍເດ້ ທຳມະດາ. ເອົາຕໍມາງອຍເນາະ ເຂົາຕ້ອງມີແນວງອຍ. ເພິ່ນເທແຖວກັບຄຸນດິນກັນ ຊິມາຂະຫຍັບຂຶ້ນມາເນາະ. ບໍ່ ແຕ່ວ່າເຮົາບໍ່ໄດ້ເທ ບໍ່ໄດ້ເທສູງປານນັ້ນ. ຕ່ຳ ໂອເຄ. ເອົາ ເຈົ້າແປງດິນເດ້. ອໍ ໂຕ ປາ ໂຕແຮງແທ້ນີ້ເນາະ. ຄັກໆ. ນີ້ພີ່ນ້ອງເອີຍ ແຮງອີ່ຫຼີ. ເບິ່ງ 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 ເອີ ເຮົາຍັງຊິຫາແນວມາງອຍຢູ່. ໃສ່ໄວ້ເນາະ. ໂອ້ຍ ເປົ່າລົມ ບ້ານຕູ້ໂຈຍຄືອັນໃສ່ເດ້. ບໍ່ ອັນນີ້ ບໍ່ ອັນນີ້ມັນເປັນນ້ຳອັນນັ້ນຢູ່ ແລ້ວມັນກໍຍັງຊິຂຸ່ນອີກຢູ່ ມັນຍັງຊິຂຸ່ນອີກບາດໜຶ່ງຢູ່. ມັນເຂົ້າມາ ມັນບານໄປອີກເດ້. ເອີ ບໍ່ ມັນເປັນຮູໃຫຍ່ ບາງເທື່ອກໍບໍ່ຂຸ່ນເລີຍ. ມັນນອນພື້ນເລີຍເດ້. ເອີ ຮູໃຫຍ່ເລີຍບໍ່ນີ້? ເພາະວ່າເຮົາລ້າງ ເຮົາລ້າງ ໄດ້ຈຸ່ມເດ້. ໄດ້ຈຸ່ມບໍ່ນີ້? ໄດ້ຈຸ່ມລົງເລີຍ. ໂອ້ຍ ຄັກເນາະ. ເນາະ. ຄັກແທ້ນີ້ ໃສ່ກ້າມຍ້ອນເດ້ນີ້. ຄູມາໂຕ່ງເອົາຊິ ບໍ່ໂຕ່ງກໍໄດ້ ໂຕ່ງໄປຫົດຕົ້ນໄມ້ ໂຕ່ງໂລດ. ມັນກະຍັງກາວ ມັນເລີ່ມຂຸ້ນມາແລ້ວ ເດ້ເນາະ. ເຈົ້າຕ້ອງອິ້ວເລີຍເດີ ຄັນເຈົ້າບໍ່ອິ້ວ ເຈົ້າປະມັນນອນນີ້ ມັນບໍ່ໄດ້ໃສ່ຈັກເທື່ອໄດ໋ນີ້. ແຕ່ວ່ານີ້ເຮົາຫາເຊືອກມາມັດແລ້ວກໍເກາະໄວ້ ບາງເທື່ອມັນວ່າ ມັນຍັງມີລົມເດ້ ມັນລົມດັນເດ້ນີ້ວ່າ ລົມດັນນະ ມັນຊິເລັ່ງຂຶ້ນ. ສາມາດເດ້ງຫົວພຸ້ນແຮງໄດ້ບໍ່? ເຊືອກ ເຊືອກມາ ເຊືອກຕ່າງຫາກ. ຫາເຊືອກພາງ ນີ້ ເຊືອກພາງນີ້ກໍໄດ້ ເຊືອກພາງເດ້ ເຊືອກພາງມັນຢາກຂາດ. ຊົ່ວຄາວເນາະ ໄກ່ຄູ່ນີ້ທຽບກັນບໍ່ໄດ້. ເຊືອກນີ້ພາງນີ້ກໍດີຄືກັນ. ເຊືອກພາງເບິດແລ້ວບໍ່? ເອີ ຍັງຢູ່ ຍັງຢູ່ ຍັງຢູ່. ເອົາໄວ້ຢູ່ ເພາະມັດໄວ້ນະ ເພາະວ່າສົມມຸດວ່າມັນດັນຂຶ້ນເລື້ອຍໆ ສູງເດ້. ມັນຫຼຸດອອກເລີຍ ກູຫອຍຫັກເນາະ ໄດ້ໜຶ່ງເນາະ. ຄັກໆໆ ຕໍ່ແປະກໍບໍ່ໄດ້ເນາະ. ຄັກເນາະ ພີ່ນ້ອງເນາະ. ເອີ ເພິ່ນເຮັດບໍ່ຊິໄດ້ວ່າ ໄດ້ກັນແລ້ວບໍ່ແຊນເອີຍ. ຮະ? ໄດ້ກັນແລ້ວ ບໍ່ໄດ້ສົ່ງແລ້ວທໍ່ນີ້ ບໍ່ໄດ້ສົ່ງແລ້ວບາດນີ້. ມື້ອື່ນກໍຊິໄປສົ່ງ. ຕົກລົງເລີຍເດ້ບາດນີ້. ທຽບກັນຫຼາຍເທື່ອນີ້. ໂອ້ຍເນາະ ໂອ້ ບໍ່ທຳມະດາເດີຊາຍນີ້. ຕໍ່ແປະໃຫ້ກັນເດ້. ເນາະ ພີ່ນ້ອງ ເນາະ. ແມ່ບັກໂງ່ນີ້ ບໍ່ແຊນຊື້ມາ. ເອີ ລອງຢູ່ລະ ມື້ອື່ນ. ຕອນດຶງຂຶ້ນຄືອ່ອນເນາະ. ຮະ? ຕອນດຶງຂຶ້ນມັນຊິຄືອ່ອນ. ເອົາ ມັນຍັງມີລົມຢູ່ເດ້. ບໍ່ຕ້ອງລົງຊິແຂງນະ. ລົມ ເອົາ ມັນນ້ຳເນາະ ດັນນ້ຳເດ້. ເຮົາສູບເຮົານີ້ແຫຼະເນາະ ເຮົາສູບລົງມັນ ອັນ ຖ້າບໍ່ຢາກໃຫ້ມັນດັນ ເອົານ້ຳເຂົ້າໄປໃນນີ້ ນີ້ ມັນຈະດິບລົງໝົດເລີຍ. ມັນໜັກເນາະ ໜັກ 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 ໜັກພໍເນາະ. ມັນຈະຈ່ອງເອົາລົງ ມັນຈ່ອງລົງ ຈ່ອງລົງ ນະ. ມັນໜັກ ໜັກ. ແບບນີ້ເດີ ແບບນີ້ເດີ ສະບາຍ ໃຫ້ມັນດິ້ງຂຶ້ນ. ເຮັດໃຫ້ບໍ່ພໍຮຽນພຸ້ນ ມັນຈະງ່າຍ. ອັນນີ້ພໍມັນຍັງອັນນັ້ນ ພໍມັນ ຄັກໆ ຕັດບໍ່ຊິມັດບັດນີ້. ໂພດບັກມ່ວງ ເປັນໂພດ ມັນຮຽນມັນໝໍນ ມັນຊິຍູ້ຂຶ້ນເລີຍເດ້ບັດນີ້. ເອົ້າ ພີ່ນ້ອງເອີຍ ສຳລັບຄລິບນີ້ກໍບໍ່ໄດ້ມີຫຍັງຫຼາຍແລ້ວ ພີ່ນ້ອງເອີຍ. ບໍ່ທັນ ການຖ່າຍທຳ ຫຼືວ່າ ມື້ໄດ້ມາ ມາແລ້ວ ຕື່ນແຕ່ເລິກເລີຍຕິ ໄຖນາກ່ອນເດີ ໄຖນາໄວ້ກ່ອນເດີ. ມັນໃກ້ກັບໂຕແປະນະ. ໂດຍ. ກໍຈະຂໍຕົວຈົບຄລິບກ່ອນເນາະ. ເອີ ຂອບຄຸນທາງຊ່າງເພິ່ນ. ໂອ້ຍເນາະ ມີເດືອຍໜ້າເລີຍ. ໂອ້ຍ ເອີ ເດືອຍເພິ່ນຍາວເນາະ. ໃຊ້ມີດເຮົາໄດ້ຊະລົງ 35 ແລ້ວບໍ່ 35 ແລ້ວ ຕໍ່ໂລດ ຕໍ່ແປະໃຫ້ 35 ອະຕິບໍ່. ໄດ້ບໍ່ ບໍ່ສິງ? ເອີ ເຮັດມັດໄວ້ ເຮັດຂ້ອງໃຫ້ກັນນະ. ນີ້ ເອີ ຂ້ອງໃຫ້ກັນນະ. ໂອ້ຍ ຢ້ານມັນສູບຖ້າບໍ່ ຢ້ານມັນດັນຂຶ້ນ. ບໍ່ ບາງເທື່ອມັນດັນຂຶ້ນ ມັນຂຶ້ນຍາວເລີຍເດ້. ອັນຕ້ອງເກາະໄວ້ ໄດ້. ຕື່ນເຊົ້າມາລົງຢູ່ເທິງ ເກເລເນາະ ຂຶ້ນເທິງເລີຍເດ້. ເກເລ ເກເລ ບໍ່ ຄັນແນ່. ບໍ່ ບໍ່ຫັກ ບໍ່ຫັກ ບໍ່ ບໍ່ຫັກ ມັນບໍ່ມີນ້ຳ ບໍ່ຖອດ ກໍຕົວນີ້ມັນໜຽວຢູ່ແລ້ວ. ໂອ້ ເຈີກັບສິງ ໂອ້ ເສືອກັບສິງ ເຈົ້າໃຜອັນເກັ່ງກວ່າກັນ. ສະຫຼຸບແລ້ວນະ ນັ້ນຕິພໍ່ ສະຫຼຸບແລ້ວນະ ເທາະ ສາຍຍັງບໍ່ທັນໄດ້ມາສົ່ງເນາະ ສາຍເນາະ. ແມ່ນໆ. ເອີ ພຸ້ນແຫຼະ ອັນນັ້ນກໍເພິ່ນກໍບັດອັນ ບັດເຮົາມາສົ່ງເພິ່ນພຸ້ນແຫຼະເນາະ. ຄ່າສາຍຄ່າຫຍັງກໍເຮົາ ດຽວ ບ່າວແຊນມາມື້ອື່ນກໍພາບ່າວແຊນມາສົ່ງກໍໄດ້. ເພາະວ່າຍັງຊິເອົາໃຫ້ຄ່າສາຍເພິ່ນອີກເດ້ ເຮົາເຊົ່າມາເດ້. ເອີ ເຈົ້າຮູ້ຈັກກັນເພິ່ນຢູ່ວ່າຜູ້ເຊົ່າເນາະ? ຮະ? ຮູ້ຈັກຢູ່ຕິ. ປາໂທ້ ກາຍຮູ້ນີ້ ດຽວບໍ່ໃຫ້ເວົ້າ ພໍຈື່ກັນຢູ່. ເອົາ ຍັງ ເຊິ່ງກະຍັງແຕ່ຄ່າສາຍຈ້ະພີ່ນ້ອງ. ດຽວຊິເອົາຕົວນີ້ໃຫ້ທາງພໍ່ເພິ່ນກ່ອນ. ເພາະຊິເອົາຕົວນີ້ ເອົາເງິນໃຫ້ພໍ່ເພິ່ນກ່ອນ. ຄ່າລົດຄ່າລາງ. ໂອ້ ຂອບໃຈ ຂອບໃຈ ບໍ່ໄດ້ຊື້ຂະໜົມມາເດ້ ເນາະ ຂອບໃຈ ຊ່ວຍໆກັນພີ່ນ້ອງເອີຍເນາະ. ຢາສູບບໍ່ຍາກດອກ ຢາສູບ ບໍ່ນຳແມ່ບໍ່? ບໍ່ ຊື້ແຕ່ໂຕບໍ່ທັນສູບ ຂ້ອຍຢາສູບ ຊື້ໂຕໃໝ່ບໍ່ໄດ້ແລ້ວ. ແຕ່ວ່າຄ່າສາຍກໍດຽວມື້ອັນເຮົາໄປ ເຮົາຈັ່ງເອົາໃຫ້ເພິ່ນ ເພິ່ນໄປສົ່ງເພິ່ນກ່ອນເນາະ. ໂອ້ ຄັກເດ້ຫາເນາະ. ໄປຊາບໍ່ສິງນີ້ ເຂົາບັກໝໍນີ້ໂຫຄາຫ້ອງເລີຍເດ້. ໂອ້ ເອົາໄປຫາ ລະວັງເດີຫຳ ອັນຍ່າງເດີ ສັງກະສີເດີ. ຢ່າ ລະວັງໃຫ້ໄດ໋ ຜູ້ບໍ່ໄດ້ໃສ່ເກີບຊ້ຳ. ເພິ່ນເອົາໄວ້ເຫິງ ໃສ່ຖົງຢາງເນາະ. ອໍ ໂທ້ ເອົາມາ ມາ ມາ ເອີຍ ນັ້ນ ວ່າແຕ່ຕົວ ວ່າແຕ່ຕົວ. ສັງກະສີບຸ້ມນະບໍ່ຢ້ານ. ລະວັງເດີຫຳເອີຍ ນີ້ມາຍ່າງເບິ່ງນີ້ຫຳ ມາຍ່າງເບິ່ງນີ້. ມີໝໍ້ບ້ານຢູ່ການສູບນ້ຳ. ເອົາ ໝາກໂມຊື້ນ້ອງເຕ້ຍ ພີ່ນ້ອງເອີຍເນາະ. ໂອ້ ໂຕນີ້ຫວານກວ່າໃນສວນເນາະ. ຫວານບໍ່? ເອົ້າ ກິນ ສົມທຽບກັນເລີຍເດ້. ບໍ່ ຄັນບໍ່ເວົ້າແນວນີ້ ບັດຊິບໍ່ເອົາມາອີກ. ໂອ້ຍ ຮູ້ວ່າມີໝາກໂມອີກຕິ. ຈັ່ງນັ້ນ ມີຮູ້ ມີຫົວກິນກະພໍໆກັນແລ້ວ ບໍ່ເອົາມາກໍກິນຢູ່ຫັ້ນແຫຼະ. ຕ້ອງເວົ້າວ່າແຊບ. ຕ້ອງເວົ້າວ່າແຊບ ເພິ່ນຈັ່ງເອົາມາອີກເນາະ. ຊັ້ນເພິ່ນເອົາມາ ໂຕນີ້ມັນບໍ່ແຊບ ມັນໄກ. ດຽວແມ່ເຖົ້າຕົວລູກເຂີຍບໍ່? ດຽວແມ່ເຖົ້າຕົວລູກເຂີຍ ຫຼາຍເຂີຍຫະ. ແມ່ເຖົ້າຕົວລູກເຂີຍບໍ່? ເອົາໄປໄດ້ກໍປັ້ນກະຈີບັກນຳ. ມັນອິ້ວໄປ ໃຜກໍຖາມເຂົາວ່າ ເອົາໄປ ມຶງບໍ່ໄດ້ກິນເຂົ້າວ່າ. ແທ້ລະຈີໃຫ້ຂອງຄົນ. ໂທ້ ພີ່ນ້ອງ ເນາະ ລຸກນຳຫຼັງກັນ ມັນໄປກ່ອນ ມັນໄດ້ຈະແຕກ ຍັງເອົາມຶງນີ້ ໄປຫຼັງກໍແພງ ເອີຍ ແພງກວ່າ ລຸກນຳຫຼັງ ແມ່ເຖົ້າກໍຍັງແພງຢູ່. ແທ້ແລ້ວ ໃຫ້ມັນນອນຢູ່ຫັ້ນແຫຼະ ໝໍຜູ້ກ່ອນ. ແມ່ເຖົ້າ ແມ່ເຖົ້າຫົວໃສ ກິນຫຍັງຕິ. ໃຫ້ມັນນອນຕາຍຢູ່ຫັ້ນແຫຼະ ບັກນັ້ນບໍ່ລຸກໄປ ໄປກ່ອນໂລດ ເອົາເຂົ້າ. ດີໃຈ ແຮງລຸກແຕ່ເຊົ້າມື້ ນະ. ທາງບ່າວສິງເພິ່ນກໍເກັບເຄື່ອງ ເກັບອຸປະກອນນະ ພີ່ນ້ອງເອີຍ. ເອົາ ອົດເອົາ ອົດເອົາ ມື້ອື່ນກໍໄດ້ຂຶ້ນແຫຼະເນາະ. ນອນນີ້ຫຼາຍມື້ເດ້ເນາະ. ມື້ນີ້ໄດ້ຂຶ້ນແລ້ວ ມື້ນີ້ນອນຢູ່ເທິງແລ້ວ ມື້ນີ້. ແມັດໜຶ່ງ ຫຼືແມັດ 20 ອັນທາງກວ້າງ. ໃສ່ປະຕູແລ້ວກໍ ແມັດ 5 ເຊັນ. ແມັດ 5 ເຊັນບໍ່? ເຫຼືອແມັດໜຶ່ງ. ເພາະວ່າໂຕນີ້ມັນກວມ ມັນເຫຼືອມເນາະ ໂຕນີ້ເນາະ. ແລ້ວໂຕນີ້ມັນກວມແດ່ ຍັງເຫຼືອແມັດໜຶ່ງບາດນີ້. ກວມ 5 ເຊັນ. ມັນເຫຼືອມໂຕນີ້ເນາະ ຕາມຮູບນີ້ເນາະ. ມີດຕັດຂອງຂ້ອຍມັນຍັງຢູ່ຄືຂອງເຈົ້າ. ບາງໂຮງງານກໍບໍ່ໄດ້ຮອດນັ້ນເດ້ ປະມານ 80 ນີ້ແຫຼະ ໜ້າມັນນະ. ຄວາມໂຕນີ້ ມັນມີແຕ່ລະລຸ້ນໃດ. ບາງ 10 ລຸ້ນ 70. ແມ່ນ ມັນມີຫຼາຍຂະໜາດ. ມັນໄດ້ມອບຫົວນະ. 75 ກໍມີ ມີຢູ່ທາງສະຫວັນມີ 75. ກວ້າງໄດ໋. ກວ້າງນະ. 75 ເອົາມາເຫຼືອມກັນຍັງເປັນ 70. ແມ່ນ. 80 ເຫຼືອ 75. ແຕ່ວ່າມັນກະຈໍ້ໂພດເນາະ ອັນນັ້ນກະເນາະ ມັນຈໍ້ໂພດ. ມັນກະຈໍ້ໂພດ. ມັນມາແຕ່ຫວຽດບໍ່ໄດ້. ໄປໆ ພີ່ນ້ອງ ມາຍ່າງເບິ່ງເຮືອນເພິ່ນກ່ອນເນາະ. ຖືວ່າເປັນເຮືອນບໍ່? ຮະ? ໂອ້ຍ ຂຶ້ນທຳມະດານີ້ແຫຼະ. ເຄິ່ງແປະເຂົາກໍຍັງໄດ້ຮູດເອົາລົງມາຄືກັນເຄິ່ງແປະ. ເຈົ້າໃຫ້ລາວຕໍ່ ໃຫ້ລາວລົງປາໃຫ້ກິນມື້ອື່ນ. ຄັກໆໆ ພີ່ນ້ອງເອີຍເນາະ ຖືວ່າເພິ່ນໃສ່ຫຼ່ຽມເສົາຫຼ່ຽມຫຍັງຮຽບຮ້ອຍແລ້ວ ແຕ່ວ່າໂຕນີ້ເພິ່ນຕອກເຫຼັກຕະປູເອົາໂຕນີ້ ເພາະວ່າມັນເລິກ ມັນເປັນຜົງເດ້ ມັນເປັນຜົງແລ້ວມັນນອນບໍ່ເຖິງ. ລາວຕອກເຫຼັກຕະປູເອົາ. ເຈາະຮູແລ້ວກໍຍິງຕອກຕະປູໃສ່. ໂອ້ ແໜງຕຶງບາດນີ້ເນາະ ຄັກແທ້ ມັນຕັດກັນບາດນີ້ເນາະ ລາຍຂວາງກັບລາຍຕົງເດ້. ມັນກໍບໍ່ເຫັນຫຼ່ຽມ ມັນບໍ່ເຫັນແຈໂຕຫົວ ຫົວ. ຄັກແນ່ດີດອກ. ແລ້ວກໍສີທາ ດຽວທາບານກໍຊິໃຫ້ລາວທາເສົານຳທາງໃນພຸ້ນ ໃຫ້ ບາດນີ້ເຈົ້າຂອງເພິ່ນກໍຢາກໄດ້ແລ້ວກໍຊື້ສີມາແຕ່ງເອົາບາດ. ໂຕນີ້ກໍລົງສະແລັກຊະ. ແຕ່ວ່າບໍ່ ສີຊື້ມາແລ້ວ ສີຊື້ມາແລ້ວປ໋ອງໜຶ່ງ. ໂອ້ຍ ທາໄປດີຫຼາຍ ທາບານ ທາບານ ທາປີນ ທາວົງ. ອັນສີກະປ໋ອງນ້ອຍບັດ 1,000 ບັດປ໋ອງໃຫຍ່ບັດ 1,500 ກໍເລີຍຄິດຍາກເຕີບຢູ່ມື້ເຊົ້ານີ້. ຕົວໃຫຍ່ມັນປະມານເທົ່າໃດບໍ່? ຕົວ 1,000 ກັບຕົວ ກັບທົບເຄິ່ງບໍ່? ກັບເທຣນເນີເລີຍ. ຈັ່ງວ່າແລ້ວບໍ່ ຄວາມໃຫຍ່ນະ. ບໍ່ ໜ້ອຍໜຶ່ງນະພໍ່ ນ້ອຍໆໜຶ່ງເດ້. ໜຶ່ງນະ. ໂຕມັນມີຍີ່ຫໍ້ ມັນກໍລາຄາແພງໄດ໋. ບໍ່ ວ່າຄວາມໃຫຍ່ ນີ້ເດ້ ນີ້. ໂອ້ ກໍແມ່ນ ນີ້ 1,500 ບໍ່ນີ້? ອັນນີ້ 1,500 ນີ້. ບັດຕົວນ້ອຍລຸ້ນ ສົມມຸດວ່າເອົາຕົວນ້ອຍລຸ້ນໜຶ່ງນະ 1,000. 1,000 ກໍຍີ່ຫໍ້ດຽວກັນ ຍີ່ຫໍ້ດຽວກັນ. ແຕ່ວ່າລຸດຫຼາຍເຕີບ ເຄິ່ງຕໍ່ເຄິ່ງບໍ່ ຫຼືນີ້? ບໍ່ແລ້ວກໍໂຕ 1,000 ບໍ່ເຄິ່ງເດ້. ໂຕນີ້ໄດ້ຫຼາຍກວ່າ ໂຕນີ້ຊິໄດ້ຫຼາຍກວ່າບາດນີ້. ໂຕນີ້ໄດ້ຫຼາຍກວ່າ ເພີ່ມອີກ 500 ໂຕນີ້ບໍ່ໄດ້ຫຼາຍກວ່າບາດ ໄດ້ຫຼາຍກວ່າໂຕນັ້ນບາດນີ້. ອັນໂຕໃຫຍ່ເນາະ. ຂອງແນວສີໂຕນີ້ມັນສີຂອງແທ້ມັນກໍແພງ. ໂອ້ ວ່າ ເຂົາຈະຂາຍກ່ອງໃຫຍ່ເນາະ. ເຂົາຈະຂາຍກ່ອງໃຫຍ່. ເດ້ ທາເສັ້ນຂອບເສັ້ນຝາ ແມ່ນ ທາໄປເບິດ ຂອບມັນນີ້ກໍທາຄືກັນ ທາໄປເລີຍຂອບບານນີ້ ຂອບປະຕູ. ເຂົາຈະຂາຍສອງອັນຫັ້ນແຫຼະ. ເຂົາຈະຂາຍສອງອັນ. ເປັນໄດ໋ບ່າວສິງ ຈົ້າລະໄປຈື່ນ ຖ້າຫາເກັບໄວ້ຢ່າງດຽວ ໄດ້ບາດແອ້ມແລ້ວໄດ້ ໂອ້ ງາມຢູ່ລະ ວິທີການຂອງການຄ້າ ຄັກໆໆ ຢູ່ໃນເທັກນິກ ໂອ້ ຄັກໆ ເພາະວ່າຊິມາງານອີກ ມາໄຖນາໃຫ້ເມຍແຕ່ເຊົ້າໄດ້ມື້ນີ້ ໄຖຄາດໄວ້ເລີຍບໍ່? ໄຖຄາດໄວ້ເລີຍ ມື້ໄວ້ເຊົ້າບໍ່? ບໍ່ ໄຖນາຕົມ ເຊົ້າບໍ່ໄດ້ຈະຄາດ ໄດ້ແລ້ວ ບໍ່ຄາດບໍ່ໄດ້ ຕົວເທິງນີ້ຕ້ອງໄດ້ຄາດມື້ເຊົ້າ ຕົວແຖວລຸ່ມມັນຄາດໄປຈັກເດືອນໜຶ່ງໄປດຳກໍໄດ້ ແຖວນັ້ນ ແຖວຕົວເທິງບໍ່ໄດ້ຕິ? ຄັນວ່າມັນຊິເປັນດິນ ຕ້ອງໄດ້ ມັນນັ້ນຫຍຸ້ມໄດ໋ ເຖິງຊິແລ້ວກໍຢ່າ ຖ້າວ່າຄາດເຖິງຈະມາດັນ ມັນບໍ່ຢາກຫຍຸ້ມ ມັນແຂງໜາເນາະ ທາງໜ້າມັນແໜ້ນເນາະ ມັນບໍ່ຢາກຫຍຸ້ມພວກເຂົາກໍ ເອົາ ຊະພີ່ນ້ອງເອີຍເນາະ ເວົ້າໄປໄດ້ກໍຍືດຍາວແຫຼະເນາະ ທາງເຮົາກໍຊິໄດ້ລຳລາໄປກ່ອນບາດນີ້ເນາະ ເອົາ ຂອບບຸນຂອບຄຸນເດີພີ່ນ້ອງເດີ ເນາະ ເບິດທຸກທ່ານທຸກຄົນພີ່ນ້ອງເອີຍ ທີ່ວ່າຊົດຊ່ອຍເຂົ້າມາເນາະ ທາງບ່າວສິງເດີພີ່ນ້ອງເດີ ຂອບບຸນຂອບຄຸນຫຼາຍໆ ພີ່ນ້ອງເອີຍເນາະ ແລ້ວກະຂອບບຸນຂອບຄຸນທາງແມ່ເນາະ ຢູ່ທາງຕ່າງປະເທດ ທີ່ວ່າໄດ້ເຮັດເຈົ້ານ້ຳເນາະ ໄດ້ເຈົ້ານ້ຳໃຫ້ບ່າວສິງເດີເນາະ ຂອບຄຸນທາງແມ່ຫຼາຍໆເນາະ ເຮືອນບ່າວສິງກໍຖືວ່າໃກ້ຊິແລ້ວແລ້ວເນາະ ມື້ນີ້ຖືວ່າມຸງພີ່ນ້ອງເອີຍເນາະ ເອົາ ກ່ອນອື່ນກໍຂອບບຸນຂອບຄຸນຫຼາຍໆເດີ ຂໍໃຫ້ແມ່ສຸຂະພາບຮ່າງກາຍແຂງແຮງເນາະ ອາຍຸໝັ້ນຂວັນຍືນພີ່ນ້ອງເອີຍ ກະຂໍໃຫ້ສຸຂະພາບຮ່າງກາຍທີ່ແຂງແຮງ ອາຍຸໝັ້ນຍືນຍາວເດີແມ່ເດີເນາະ ເຮັດກິດທຸລະກິດການງານອັນໃດກະໃຫ້ຈະເລີນຮຸ່ງເຮືອງກ້າວໜ້າຕໍ່ໄປເນາະ ເປັນຮົ່ມໂພໃຫ້ກັບລູກຫຼານຕໍ່ໄປເດີເນາະ ເອົາ ສຳລັບມື້ນີ້ຂໍຕົວໄປກ່ອນແລ້ວເນາະ ສຳບາຍດີພີ່ນ້ອງເອີຍ.